ସକାଲୁ 6 ବଜେ ମୁଇଁ ଉଠ୍ସି। ସକାଲୁ 6 ବଜେ ଉଠି ସାରିଲା ପରେ ଟିକେ ଆଲସି ନେସି। ତାପରେ ଟିକେ ଆମର୍ ଝରକା ଆଡ଼େ ଯାଇକରି ବୁଲି ପଡ଼୍ସି ଟିକେ। ଝରକା ଆଡ଼େ ବୁଲି ସାରିଲା ପରେ ଆମର୍ ଛାତ୍ ଉପରେ ପଲାସି। ଛାତ୍ ଉପରେ ଯାଇ ସାରିଲା ପରେ ସେନ ସ୍କ୍ୱାଟ୍ କରସି। ସ୍କ୍ୱାଟ୍ କରି ସାରିଲା ପରେ ତାପରେ ପୁସ୍ ଅପ୍ ମାରସି, ପୁସ୍ ଅପ୍ ଆଉ ତାପରେ ଆମର୍ ଜମ୍ପିଂ ସ୍କ୍ୱାଟ୍ କରିକରି ହେଇଆସି, 6:45 ହେଇଆସି। 6:45 ହେଲା ପରେ ତାପରେ ମୁଇଁ ଯାଏସି ଆମର୍ ବାଥରୁମ୍କେ। ବାଥରୁମ୍ରେ ବ୍ରଶ୍ କରସି ଟିକେ, ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ କରିଦେସି ଟିକେ। ତାପରେ କାମ୍ ଖଲ୍ଲାସ୍, ପୁରା ଦାଁତ୍ ସଫା ହେଇଯାଏସି। ଦାଁତ୍ ସଫା ହେଇ ସାରିଲା ପରେ ତାପରେ ମୁଇଁ ଗାଧସି। ତାପରେ ଗାଧବାର୍ ଲାଗି ତାପରେ ରେଡ଼ି କରସି ମୋର୍ ଫେସ୍ ୱାଶ୍କେ, ତାପରେ ଆମର୍ ବଡି ୱାଶ୍କେ, ତାପରେ ଭଲସେ ସାୱାର୍ ନେସି। ସାୱାର୍ ନେଇ ସାରିଲା ପରେ ତାର୍ ପରେ ମୁଇଁ ଯାଏସି ମୋର୍ ଯେନ୍ ସଜେଇ ହେବାର୍ ଜାଗାକେ। ତ ମୁଇଁ ମୋର୍ ହେୟାର୍ କ୍ରିମ୍ ଲଗାସି ପାରାଚୁଟ୍ର, ତ ସେଟା ମସ୍ତ ଲାଗ୍ସି, ପୁରା ହେୟାର୍ ପୁରା ସିଲ୍କି ସିଲ୍କି ହେଇଯାଏସି। ତାପରେ ଲଗାସି ମୁଇଁ ଆମର୍ ପ୍ଲମ୍ର ଗୋଟେ ଆଏସି ମାନେ ମଶ୍ଚରାଇଜର୍। ଦେଖ ମୁଇଁ କେତେ ବଢ଼ିଆ ସେ ଲଗଉଛେଁ, ପୁରାପୁରି ମିକ୍ସ କରବ ପୁରାପୁରି ମୁହଁଥି। ତାପରେ ଟିକେ ସଜେଇ ହେମି ଟିକେ ଆଉ ପିଲାମାନେ ବି ଖାଇକେ ସଜେଇ। ତାରପରେ ମୁଇଁ ବହି ଧରସି ଆମର୍ ପଢ଼ା। ବ୍ଲଗ୍ଟା ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍।